ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་གུན། མདང་ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་སོ་མ་41ངོ་རྟགས་སོང་སྟེ་ནོག། མདང་ཡང་ནད་པ་གཅིག་གྲོངས་ཏེ་གྲོངས་མཁན་ནད་པ་གུན་ནི་གྲངས་ཀ་47ཚུགས་པ་སླེབས་ཏེ་ནོག། རྒྱ་གར་དང་རྒྱ་ནག་གི་ས་མཚམས་སི་ཀ་སྐོར་ཏེ་ཡོད་མཁན་དམག་མི་གུན་ནི་ཕིའ་གཙོ་གཞུང་གི་ཕྱོགས་ནེ་ཅི་ས་ཐོག་ནེ་གྲ་སྒྲིག་གུན་མཛད་དེ་ཡོད་དེ་ནོག། ཡང་མོན་སུན་སེ་ཤན་ནི་སྐབས་དེ་རིང་རཱ་ཇྱ་ས་བྷའི་ནང་ང་བིལ་ཁག་ཅན་བཞིའ་གནང་བ་སལ་ཏེ་ནོག། ཀ་བོའི་ཁྲོད་ཁམས་བདེ་དང་འབྲེལ་ཡོད་ Indian Medicine Central Council Amendment Bill་2020དང་ Homeopathy Central Council Amendment Bill་2020གུན་ཐེ་ཏེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་སི་ནང་དག་ས་ཚུགས་པ་ཀོ་ཝིཌ་དི་ནད་པ་གུན་ནི་གྲངས་ཀ་3,576ཚུགས་པ་སླེབས་ཏེ་ནོག། ཀ་བོའི་ནང་ནེ་ནད་པ་2,558གུན་རྒྱལ་ཏེ་ནོག། ཨིན་ནའང་མདང་དེ་རིང་ཀོ་ཝིཌ་དི་ནད་པ་གུན་ནི་གྲངས་ཀ་ལ་དྭགས་སི་ནང་འཕེལ་ལེན་ཞིག་ཨིན་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་གླེ་རྫོང་ནེ་ཀོ་ཝིཌ་19ནི་སེམ་པལ་25དང་ཀར་གིལ་རྫོང་ནེ་སེམ་པལ་16ཐེ་ཏེ་བསྡོམས་ལ་དྭགས་སི་ནང་ང་ཀོ་ཝིཌ་དི་སེམ་པལ་41སོ་མ་ངོ་རྟགས་སོང་སྟེ་ནོག། ཀར་གིལ་ལི་ནང་ང་མདང་ཡང་ནད་པ་གཅིག་གྲོངས་ཏེ་གྲོངས་མཁན་ནད་པ་གུན་ནི་གྲངས་ཀ་དག་ས་ཚུགས་པ་47ལ་སླེབས་ཏེ་ནོག། དག་སའི་རིང་ལ་ལ་དྭགས་སི་ནང་ང་ཨེག་ཊིབ་ཀེས་971ཡོད་དེ་ནོག། ཀ་བོའི་ཁྲོད་ནེ་ནད་པ་506གླེ་རྫོང་ནེ་དང་ནད་པ་465ཀར་གིལ་རྫོང་ནེ་ཨིན་ནོག། དེ་རིང་ས་སྐྱའི་སྐྱབས་མགོན་གོང་མ་ཁྲི་ཆེན་རྡོ་རྗེ་འཆང་ཆེན་པོ་མཆོག་ག་དགུང་གྲངས་76ཕེབས་ཏེ་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་དད་གུས་དང་མཉམ་པོ་རྩིས་འཇིག་བཏང་ཨིན་ནོག། འི་ཞག་བཟང་ངི་སྐབས་ལ་དྭགས་ནང་པའི་ཚོགས་འདུ་སི་ཁྲི་པ་པི་ཏི་ཀུན་བཟང་གཙོས་པའི་ནང་ཚོགས་སི་གཞོན་ནུ་ཡན་ལག་དང་བུ་མོ་ཡན་ལག་གི་ཁྲི་པ་དང་འཐུས་མི་ཚང་མས་སྐྱབས་མགོན་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་ནི་སྐབས་ཁོང་ངི་སྐུ་ཚེ་ཞབས་པད་བརྟན་ཅེས་ལ་སྨོན་ལམ་ཞུ་བ་མཛད་ཏོག། ཡང་རིན་པོ་ཆེ་མཆོག་ག་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། སྐྱབས་མགོན་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་དང་འབྲེལ་ཏེ་བླ་མའི་སྐུ་ཚེ་ཞབས་པད་བརྟན་ཅེས་སི་སྨོན་ལམ་དང་མཉམ་པོ་ཁོང་ང་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ཡང་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། སིགས་ཤེ་ཌིའུལ་ལི་ལས་འགུལ་ལི་ཕིའ་བཙུགས་ཏེ་ཡོད་མཁན་ནི་ཨེ་པེགས་བོ་ཌི་དེ་རིང་ཚོགས་པ་ཁག་ཅན་ཞིག་བློན་པོ་ཟུར་པ་ཚེ་རིང་རྡོ་རྗེ་ལག་རུ་གི་དབུ་བཞུགས་སི་ནང་ང་ཚོགས་ཏེ་ཚོགས་པ་སྣ་ཚོགས་སི་དབུ་སྐྱོང་གུན་ལ་ལ་དྭགས་སི་རྩ་ཁྲིམས་སི་སྲུང་སྐྱོབ་དང་འབྲེལ་ཏེ་སིགས་ཤེ་ཌིའུལ་ལི་དགོས་འདུན་པོ་ཙམ་ཞིག་ཁག་ཅན་ཨིན་ཏེ་སྐོར་ལ་ཤད་ད་མཛད་ཏོག། ཚོགས་པའི་ནང་ང་ལ་དྭགས་ནང་ཚོགས་སི་ཁྲི་པ། ཨན་ཇུ་མན་ཨི་མ་མི་ཡ་ལི་ཁྲི་པ། མ་ཤི་ཀ་པ་ཆོས་ལུགས་ལ་བརྟེན་མཁན་གུན་ནི་ཁྲི་པ་དང་གཞོན་ནུ་གུན་ནི་ཚོགས་པ་སོ་སོའི་དབུ་སྐྱོང་གུན་ནང་བཞུགས་ཏེ་ཡོད་པིན། ཚོགས་པའི་སྐབས་ལ་དྭགས་ནང་པའི་ཚོགས་འདུ་སི་ཁྲི་པ་པི་ཏི་ཀུན་བཟང་ངི་གཟིགས་མོལ་ལ་མཛད། ཚང་མ་རང་རང་ཙ་པིག་ཞིག་ཨོ་པི་ནི་ཡན་ཨ་ལག་ཨ་ལག་ཨོ་པི་ནི་ཡན་སོང་པ་སང་ང་ཏང་ཀ་ཟུག་རྩ་ཁྲིམས་ཤིག་དགོས་ཤེས་འདུག་ཟེར་མཁན་བེ་ཀ་ང་ཏང་དང་པོ་མ་ཡེས་པི་ང་ཏང་ཚང་མ་བློ་མཐུན་སྐྱོད་དེ་ང་ཏང་བབས་མི་ཐུབ་ཅེས་པའི་བཞག་སྟེ་ང་ཏང་ཨི་གཞུང་མི་ན་དེ་ནེ་ང་ཏང་ཨི་ཀོ་ཝིཌ་པེན་ཌེ་མིག་ཡོང་ཅེས་དེ་ནེ་ང་ཏང་རྒྱ་ནག་གི་ས་མཚམས་སི་ཀ་ང་ཏང་ཟེར་ལེན་བིང་ཅེས་པའི་ཀ་ནེ་ང་ཏང་གཞུང་མི་ན་རྒྱབ་ཧྲན་ཏེ་ཡོངས་རྒྱབ་ཧྲན་ཏེ་ཡོངས་པ་སང་ང་ཏང་ཨི་སྤེ་ར་བོ་ཙ་པིག་ཞིག་ལུས་ཏེ་འདུག། ཨིན་ནའང་དེ་ནེ་ང་ཏང་ཉེ་ཐུབ་རང་དེ་ནེ་ང་ཏང་སྐྱབས་རྗེ་མཁན་པོ་རིན་པོ་ཆེ་དབུ་བཞུགས་སི་ནང་ཀ་ན་ང་ཏང་ཀ་ཐུབ་བསྟན་ལེ་ཀ་ཚེ་རིང་ལེ་ཀ་རིག་འཛིན་ཇོ་ར་ལེ་ཁོང་བཞི་ཀའི་དབུ་བཞུགས་སི་ནང་དེ་ནེ་ལ་དྭགས་ལ་ཤེ་ཌིའུལ་6པོ་མ་ཐོད་པོ་ཆ་རུག། ལ་དྭགས་ལ་དག་ས་ཚུགས་པ་རྩ་ཁྲིམས་སི་ནང་ནེ་ཚང་མའི་སང་རྒྱལ་ལ་བོ་དག་ས་ང་ཏང་ཨར་ཊི་ཀལ་371ཨིན་འགྲོ་ཡ་ཤེ་ཌིའུལ་5ཨིན་འགྲོ་6ཨིན་འགྲོ་དེ་ཚང་ཀའི་ནང་ནེ་ཤེ་ཌིའུལ་6པོ་ལ་དྭགས་པའི་ཕིའ་མ་ཧྲན་ཏེ་སུ་ཊེ་བལ་ཆ་རུག་ཟེར་མཁན་བེ་ཀ་ཁོང་ཚང་མས་ཌིས་ཀ་ཤན་མཛད་དེ་ཌེ་ལི་བ་རེ་ཤན་མཛད་དེ་དེ་ང་ཏང་ལ་དྭགས་ལ་ཤེ་ཌིའུལ་6པོ་ང་ཏང་མོལ་དགོས་ཤེས་པོ་ཁག་ཅན་ཨིན་ནོག་ཟེར་ཏེ་ཁོང་དབུ་བཞུགས་སི་ནང་དེ་ནེ་ང་ཏང་ཟླ་གཅིག་ཧ་ལམ་ཟླ་གཅིག་གི་སྔན་ལ་ཁོང་ཨི་ཨ་ཟུག་སྐུལ་མ་བོ་མཛད། དེ་ནེ་དེ་ཁོང་ཨི་སྐུལ་མ་བོ་དེ་ནེ་ཁོང་ཨི་ང་ཏང་ཆོས་ཚོགས་ཚང་མ་མཉམ་པོ་ཁོང་ཞལ་ལྟ་སལ་ལ་མཛད། ང་ཏང་ཕི་ཅུ་སི་སྡེ་ཚང་མ་མཉམ་པོ་ཁོང་ཞལ་ལྟ་སལ་ལ་མཛད། ཡ་དེ་ནེ་ཡང་མི་མང་ང་ཏང་ཙམ་ཞིག་ང་ཏང་སི་ཊེག་ཧོལ་ཌར་ཚོ་ཚང་མ་མཉམ་པོ་ཞལ་ལྟ་སལ་ཏེ་དེ་ནེ་ཚང་མ་མཇུག་མ་བེ་ཀ་ཚང་མ་བློ་མཐུན་སྐྱོད་དེ་ཆོས་ཚོགས་ཚང་མ་ཕི་ཅུ་སི་སྡེ་ཚང་མ་བློ་མཐུན་སྐྱོད་དེ་དེ་ནེ་ང་ཏང་ལ་དྭགས་ལ་ཤེ་ཌིའུལ་6པོ་མ་ཁག་ཅན་རག་དེ་ང་ཏང་མོལ་དགོས་ཤེས་ཁག་ཅན་ཨིན་ནོག་ཟེར་ཏེ་ཚང་མ་ང་ཏང་བློ་མཐུན་སྐྱོད་དེ་ང་ཏང་པྲེས་ཀོན་ཕ་རེན་སི་གཅིག་མན་གཉིས་མན་མཛད་དེ་ཐིག་སེ་ང་ཏང་མི་ཊིང་གཉིས་གསུམ་མཛད་དེ་དེ་ང་ཏང་ཚང་མ་ཐག་བཅད་དེ་ད་ལ་དྭགས་ལ་ང་ཏང་སིགས་ཤེ་ཌིའུལ་པོ་དགོས་ཤེས་འདུག་ཟེར་ཏེ་ང་ཏང་ཨི་མོ་མེན་ཊ་བོ་ཨི་སྐུལ་མ་བོ་ད་ང་ཏང་མཛད་ཅེས་ཐག་བཅད་དེ་ནོག། ཚོགས་པའི་ནང་ང་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པའང་བཞུགས་ཏེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊི་རི་ཨ་ཇིད་ཀུ་མར་ས་ཧུའི་དེ་རིང་མཛད་སྒོ་ཞིག་གི་སྐབས་ཀམ་པ་རི་མདུན་ལ་ཡོད་མཁན་ཨོ་ཕིས་ཀོམ་པླེགས་སི་ཀ་ཨེམ་པློ་ཡིས་པྲོ་བི་ཌེན་ཕན་ཌི་ཨོ་ཕིས་ཀམ་ཕེ་སི་ལི་ཊེ་ཤན་སེན་ཊར་ཞུ་མཁན་ནི་ཡིག་ཚང་ཞིག་གི་འགོ་འཛུགས་རྟེན་འབྲེལ་མཛད་ཏོག། འི་ཡིག་ཚང་བོ་ཕེ་ཅེས་ནི་ཁྲོམ་མི་མང་པོ་ཞིག་དང་དམིགས་བསལ་ལི་ལ་པ་གུན་ལ་ཕན་ཐོགས་ཆེན་མོ་ལེབ་ཅེས་སི་ཚོད་ཨིན་ནོག། མཛད་སྒོའི་སྐབས་རི་ཇི་ནལ་PF ཀ་མི་ཤི་ནར་པྲ་ཤཱནྟ་ཀེ་ཡང་ཐུགས་ས་མཛད་ཏོག། से और इसके जो बेनिफिट्स हैं, उनसे मैं पूरी तरह से वाकिफ़ हूँ। इसलिए जब मैं जम्मू कश्मीर में मेरा कैडर मिला, PF छोड़ करके जब मैं जम्मू कश्मीर आया, तो ये मेरी बड़ी दिली तमन्ना थी कि यहाँ पर वो एक्ट क्यों नहीं लगता। लद्दाख और जम्मू कश्मीर में पिछले साल नवंबर 1 तारीख से ये दुनिया के सबसे बेहतरीन सामूहिक सुरक्षा योजना है। इसी में प्रोविडेंट फंड है, पेंशन है, पेंशन पहले जम्मू कश्मीर में नहीं थे, और इंश्योरेंस भी है। अगर इसमें जो ही कोई मेंबर का देहांत हुई अचानक, आकस्मिक, फैमिली को 7 लाख तक इंश्योरेंस मिलने का एक मौका है। फिर दो बच्चे और मरीज का स्पाउस को life long pension भी मिलते हैं। प्रोविडेंट फंड भी आपको मालूम है, लेना और भरना बहुत ही आसान है। जो स्पेशली जो अनऑर्गेनाइज्ड सेक्टर में जो लेबर्स हैं, उनको भी इससे काफ़ी फ़ायदा मिल सकता है। और अपने कॉन्ट्रैक्टर्स के थ्रू, जो कि आजकल जितने भी कॉन्ट्रैक्ट्स होते हैं, उनमें ये मैंडेटरी होता है कि कॉन्ट्रैक्टर अपने लेबरर्स के जो है का जो EPF registration कराए। लेकिन ऐसा देखा जाता है कि बहुत बार या तो कॉन्ट्रैक्टर पैसा जमा नहीं करता, या जमा करता है तो उसको अपने जो एम्प्लॉयज़ हैं, जो लेबरर्स हैं, उनको उसके बारे में वाकिफ़ नहीं कराता। तो मैं ये सोचता हूँ कि इस ऑफिस के खुलने से थोड़ी ज़्यादा अवेयरनेस लोगों में आएगी और जो लेबर क्लास है, उसको इसका ज़रूर फ़ायदा मिलेगा। और जो कॉम्प्लायंस की जो परेशानियाँ पहले हुआ करती थी, जैसा कि अभी regional PF commissioner ने बताया कि अब वो कॉम्प्लायंस की जो परेशानियों को दूर किया गया है, ऑनलाइन और ट्रांसपेरेंट सिस्टम से है, तो कोई भी लेबर, और इसमें सबसे बड़ी चीज़ ये है कि अगर एक लेबर एक कॉन्ट्रैक्टर को छोड़ करके, एक यूनिट को छोड़ के दूसरे यूनिट को ज्वाइन करता है, तो भी उसका EPF number same रहता है और उसको ལི་ཡེ་ཟོན་ཨོ་ཕི་སར་སི་ཊ་ཌི་སེན་ཊར་ཌའིཊ་ལེ་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་2017-19འི་BEd་རེ་ལྟོས་པ་གུན་ནི་སེ་མི་སི་ཊར་གསུམ་པ་དང་བཞི་པའི་ཕིའ་སེབ་ཊེམ་བར་ཟླའི་ཚེས་19་ནེ་ཨོག་ཊོ་བར་ཟླའི་ཚེས་8་ཚུགས་པ་རེ་ཇིས་ཊྲེ་ཤན་མཛད་ཉན་ཅེས་ཨིན་ནོག་ཞུ་རུག། རེ་ལྟོས་པ་གུན་ནི་སེ་མི་སི་ཊར་དང་པོ་དང་གཉིས་པ་གུན་ནི་ནང་ང་ཨིན་ཊར་ནལ་དང་ཨེགས་ཊར་ནལ་རྒྱུགས་གཉིས་ཀའི་ནང་ང་བརྒྱ་ཐོག་ནེ་50་གྲངས་པོ་ལུས་ཏེ་ཡོང་དགོས་ཤེས་ཁག་ཅན་ཅོས་ཏེ་ཡོད་དེ་ཨིན་ནོག། ཨོན་ལའིན་རེ་ཇིས་ཊྲེ་ཤན་མཛད་ཅེས་སི་ཕིའ་རེ་ལྟོས་པ་གུན་ནི་རེ་ཇིས་ཊྲེ་ཤན་ཕོརམ་གུན་www.kashmiruniversity.net་ཝེབ་སའིཊ་ཀ་ནེ་ཌའུན་ལོཌ་མཛད་ཉན་ཅེས་ཨིན་ནོག། Ice Hockey Association of India་ཚུགས་ཀ་མཛད་མཁན་དང་དྲུང་ཆེ་ཨག་ཤེ་ཀུ་མར་ཉེ་ཐུབ་གྲོངས་ཏེ་ཡིད་པིན། སྐུ་གཤེགས་སི་སེམས་ཉིད་ལ་བདེ་བ་ཐོབ་ཅེས་སི་ཕིའ་སྨོན་ལམ་ཞུ་ཅེས་དང་འབྲེལ་ཏེ་དེ་རིང་ཀར་གིལ་ཌིས་ཊྲིཀ་ཨོ་ལིམ་པིག་ཨེ་སོ་སི་ཨེ་ཤན་ནི་དྲུང་ཆེ་སૈ་ཡད་མེ་ཧ་རཱཇ་ཤེ་དབུ་སྐྱོང་ནང་མྱ་ངན་ནི་ཚོགས་པ་ཞིག་འབོད་ད་མཛད་ཏོག། འི་སྐབས་དྲུང་ཆེ་སૈ་ཡད་མེ་ཧ་རཱཇ་སི་སྐུ་གཤེགས་སི་ཀར་གིལ་ལི་ཕིའ་ཊྲའི་བལ་ལི་ལྡན་ནི་ཀ་ཀར་གིལ་Ice and Snow Sports Club་ཚུགས་ཀ་མཛད་ཅེས་སི་ཐོག་ག་རོགས་མཛད་མཁན་གུན་དྲན་ན་མཛད་ཏོག། इंडिया के स्पोर्ट्स में भी काफ़ी अच्छा काम किया था, हमेशा काम करते थे और ख़ासकर द्रास के विंटर टूरिज़्म की प्रमोशन के लिए भी उन्होंने काफ़ी हद तक हमारी मदद की और एडवेंचर टूरिज़्म को प्रमोशन के लिए भी अक्षय साहब ने बहुत अच्छा काम किया और हमारे Adventure Tour Operator Association of India के प्रेसिडेंट भी रहे अक्षय सर। अक्षय सर एक बहुत बड़ा लॉस है हमारी कंट्री के लिए, न सिर्फ Principal District and Session Judge་ལེ་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་J&K་དང་ལ་དྭགས་སི་ཧའི་ཀོརཊ་ཏི་ཞག་གཉིས་སི་ Online Awareness Program on Mediation་འི་གོ་རྒྱན་ནི་ཀ་ཧ་གོ་ཏང་ཅེས་སི་སྒྲིག་རིམ་ཞིག་ཇུ་ཌི་ཤལ་ལི་དཔོན་པོ་གུན་དང་ཨེཌ་ཝོ་ཀེཊ་གུན་ནི་ཕིའ་གྲ་སྒྲིག་མཛད་དེ་ཡོད་དེ་ནོག། འི་སྒྲིག་རིམ་བོ་ཅིཕ་ཇས་ཊིས་དང་J&K High Court Mediation Committee་ཁྲི་པ་གུན་ནི་དབུ་བཞུགས་སི་ནང་གྲ་སྒྲིག་མཛད་དེ་ཨིན་ནོག། ཀ་ས་ཏ་སྲིད་བློན་ན་རེན་དར་མོ་དིའི་མན་ཀི་བཱད་དི་སྒྲིག་རིམ་སལ་ཅེས་ཨིན་ཁན་དང་འབྲེལ་ཏེ་འི་ཁྱབ་བསྒྲགས་པོ་གཟིགས་སང་། मन की बात। माननीय प्रधानमंत्री श्री नरेंद्र मोदी भारत की जनता से साझा करेंगे अपने मन की बात रविवार 27 सितंबर सुबह 11 बजे। माननीय प्रधानमंत्री के प्रसारण के तुरंत बाद मन की बात का प्रादेशिक भाषाओं में अनुवाद आकाशवाणी और दूरदर्शन के संबद्ध प्रादेशिक केंद्रों से किया जाएगा। मन की बात के प्रादेशिक भाषाओं में अनुवाद का पुनः प्रसारण रात 8 बजे आकाशवाणी और दूरदर्शन के सभी प्रादेशिक केंद्रों से किया जाएगा। तो याद रखें, रविवार 27 सितंबर सुबह 11 बजे मन की बात। དགུན་ནི་ནམ་ཟླ་ལེབ་ཅེས་པ་གཟིགས་ཏེ་རྒྱ་གར་རི་དམག་མི་ལ་དྭགས་སི་ས་མཚམས་སི་ཤར་ཕྱོགས་གུན་ནི་ཀ་ཅི་ས་ཐོག་ནེ་གྲ་སྒྲིག་མཛད་དེ་ཡོད་དེ་ནོག། རྒྱ་གར་རི་དམག་མི་དང་རྒྱ་གར་རི་རླུང་དམག་གཉིས་ཀའི་ཟུང་འབྲེལ་ལ་LAC ཀ་སྐོས་ཏེ་ཡོད་མཁན་དམག་མི་གུན་ནི་ཕི་ཡ་ཅི་ས་ཐོག་ནེ་གྲ་སྒྲིག་ཅོ་ཨིན་ཡོད་དེ་ནོག། ནམ་ཟླ་གྲང་མོ་མའི་ནས་50འི་ནང་ང་གོན་ཉན་ཅེས་ཅན་ནི་གོས་ལག་གུན་ནི་གྲ་སྒྲིག་ཨང་མཛད་དེ་ཡོད་དེ་ནོག། ཡང་གནས་ལུགས་ཀ་ཟུག་ཞིག་བིང་ནང་རྒྱ་གར་རི་དམག་མི་དེ་གུན་ནི་གདོང་ལེན་ཅོ་ཆོག་པ་ཡོད་དེ་ནོག། ये ऊपर से वाटरप्रूफ है और अंदर से इसमें क्विल्टिंग की गई है, तो extreme cold climate में भी ये हमारे जवान को बखूबी सर्दी का सामना करने का हौसला देता है। आपके सामने special clothing and mountaineering equipment का डिस्प्ले किया गया है। Special clothing and mountaineering equipment को दो भागों में बांटा गया है। कैटेगरी 1 में personal clothing, 21 item जो हर जवान को इशू किए जाते हैं। आज की डेट में जो भी जवान आगे डिप्लॉयड हैं, हर एक को स्पेशल क्लोथिंग दिया जा चुका है। कैटेगरी 2 में avalanche rescue equipment, जो आप मेरे पीछे देख सकते हैं, like HAPO bag, carabiners and obstacle crossing equipment आता है। और मैं गर्व से कह सकता हूं कि हमारा equipment state of the art equipment है। Special clothing and mountaineering equipment हर जवान बहुत गर्व से पहनता है। रिपेयर का एक बहुत ही महत्वपूर्ण हिस्सा है कि उसमें लगने वाले स्पेयर्स और components repair technicians को समय पर अवेलेबल हो सके। Technical spares group का ये काम होता है कि ये सभी स्पेयर्स और कंपोनेंट्स और असेंबलीज, चाहे वो फायरिंग पिन हो, चाहे वो एक टैंक का इंजन असेंबली, इन रिपेयर टेक्नीशियंस को अवेलेबल करवाए। जो आप गाड़ी मेरे पीछे देख रहे हैं, ये एक mobile spares bin lorry है, जिसमें हम स्पेयर्स, कंपोनेंट्स और असेंबलीज फॉरवर्ड में diploid mobile repair teams तक पहुंचाते हैं। आज की डेट में ऐसी कई गाड़ियां आगे डिप्लॉयड हैं और इन टेक्नीशियंस तक रोज ये ज़रूरत के स्पेयर्स और कंपोनेंट्स पहुंचा रही हैं। मैं इस डिपो में स्टोर होल्डर हूँ और स्टोर का रख रखाव, इशू रिसीव देखती हूँ और मैं गर्व के साथ ये कह सकती हूँ कि हमारे डिपो में नंबर 1 क्वालिटी का माउंटेनियरिंग, बुखारी, टेंटेज, स्पेशल क्लोथिंग हम आगे अपने जवानों को इशू करते हैं। དེ་རིང་སྲིད་བློན་ན་རེན་དྲ་མོ་དི་བི་ཧར་རི་ནང་ང་གྲུབ་སྟེ་ཡོད་མཁན་ཀོ་སི་རེལ་མེ་ག་བྲིཇ་ཡུལ་ལི་མི་མང་ལ་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་སྟད་ད་མཛད་དོག། འི་རེལ་ལི་ལྕགས་ཟམ་ཆེན་མོ་སྒོར་བྱེ་བ་516གི་འགྲོ་སོང་ངི་ཀ་གྲུབ་སྟེ་ཨིན་ནོག། ཡང་འི་འཆར་གཞི་བོ་རྒྱ་གར་དང་ནེ་པཱལ་ལི་ས་མཚམས་སི་མདུན་ལ་ཡོད་མཁན་བོའི་བཞག་སྟེ་རྩ་ཅན་ཐེངས་ཅིག་ཨིན་ནོག། सेतु, एक पटना में और दूसरा मुंगेर में शुरू किए गए थे। इन दोनों रेल पुलों के चालू हो जाने से उत्तर ཨིན་ན་ཏུས་ལ་སྲིད་བློན་ནི་སྔོན་ནེ་ལོ་6གི་རིང་ལ་རྒྱ་གར་རི་རེལ་ཝེ་སྟན་ཇི་ཅན་ཅོ་ཅེས་སི་ཕི་ཡ་གཙོ་གཞུང་ངི་ཕྱོགས་ནེ་ཕྱག་ལས་མཛད་མཁན་གུན་ནི་སྐོར་ལའང་ཤད་ད་མཛད་དོག། इतिहास रचा गया है। कोसी महासेतु और किऊल ब्रिज के साथ ही बिहार में रेल यातायात, रेलवे के बिजलीकरण और रेलवे में make in India को बढ़ावा देने, नए रोजगार पैदा करने वाले एक दर्जन प्रोजेक्ट्स का आज लोकार्पण और शुभारंभ हुआ है। སྟིང་མཇུག་པའི་གནས་ཚུལ་ཁག་ཆ་གུན་ཡང་ལན་ཅིག། མདང་ལ་དྭགས་སི་ནང་ང་ཀོ་བིད་19ནི་ནད་པ་སོ་མ་41ངོ་རྟགས་སོང་སྟེ་ནོག། མདང་ཡང་ནད་པ་གཅིག་གྲོངས་ཏེ་གྲོངས་མཁན་ནད་པ་གུན་ནི་གྲངས་ཀ་47ཚུགས་པ་སླེབས་ཏེ་ནོག། རྒྱ་གར་དང་རྒྱ་ནག་གི་ས་མཚམས་སི་ཀ་སྐོས་ཏེ་ཡོད་མཁན་རྒྱ་གར་རི་དམག་མིའི་ཕི་ཡ་གཙོ་གཞུང་ངི་ཕྱོགས་ནེ་ཅི་ས་ཐོག་ནེ་གྲ་སྒྲིག་གུན་མཛད་དེ་ཡོད་དེ་ནོག། ཡང་མོན་སུན་སེ་ཤན་ནི་སྐབས་དེ་རིང་རཱ་ཇྱ་ས་བྷའི་ནང་ང་བིལ་ཁག་ཅན་བཞི་ཡ་གནང་བ་སལ་ཏེ་ནོག། ཀ་བོའི་ཁྲོད་ནེ་ཁམས་བདེ་དང་འབྲེལ་ཡོད་ Indian Medicine Central Council Amendment Bill 2020 དང་ Homeopathy Central Council Amendment Bill 2020 གུན་ཐེ་ཏེ་ནོག། ཨི་ན་གུན་དང་པོ་དེ་རིང་ཨི་ན་སུལ་ཐོན། ཇུ་ལེ། हमें ये ध्यान रखना है कि शारीरिक दूरी